ສະບາຍດີຍາມເຊົ້າເດີຈ້າ ພີ່ນ້ອງຈ້າ. ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າ ຕອນເຊົ້າໆ. ແຕ່ວ່າທ້ອງຟ້າແຈ່ມໃສຊະເຫຼືອເກີນມື້ນີ້ ແດດແປ້ງແຕ່ເຊົ້າຂະໜາດພີ່ນ້ອງ. ປ້າບົວຕາມລຸງພອນລົງມາທົ່ງພີ່ນ້ອງ ເພິ່ນລົງມາສາມເຂົ້າ. ເຮັດຫຍັງໄວ້ຢູ່ເຮືອນແລ້ວກະຕາມລຸງພອນລົງມາທົ່ງ ຊິມາຊ່ອຍລຸງພອນສາມເຂົ້າພີ່ນ້ອງຈ້າ. ເຂົ້າບໍ່ອອກ ເຂົ້າຫວ່ານຕອນຝົນ. ສະບາຍດີພີ່ນ້ອງ ຍາມມື້ເຊົ້າເດີ. ພົບພໍ້ກັບພໍ່ນ້ອງບອຍຄືເກົ່າ. ສາມເຂົ້າເພິ່ນກະຊິຢ່ອນໆເອົານຳໝ່ອງມັນອັນ ອອກໜາໆຖີ່ໆນີ້ແຫຼະພີ່ນ້ອງ ໄປສາມໃສ່ໝ່ອງມັນບໍ່ມີເຂົ້າເກີດ ເພາະວ່າຫວ່ານຊ່ວງຝົນເນາະ ຝົນຕົກຝົນເລັ່ງກະດອກກະເດຍ ແລ້ວມັນໝ່ອງນ້ຳບໍ່ແຫ້ງຈັກເທື່ອ ເພິ່ນກະບໍ່ອອກ ເຂົ້າເພິ່ນເນົ່າ. ແຕ່ໝ່ອງນີ້ຊະມາງາມຊະເຫຼືອເກີນແທ້ເຖົ້າ. ເປັນດອນຢູ່ບ່ອນດຽວນີ້ ພໍ່ນ້ອງບອຍຊະມາລຸຍເອົາຢູ່ນີ້ ທັງຫຍ້າທັງເຂົ້າງາມພ້ອມກັນ. ງາມໂພດ ງາມໂພດງາມໂພ ເອົາອອກແຕ່ເພິ່ນຊິອົວໂພດເນາະ ເພິ່ນຊິລົ້ມເນາະ ມັນຖີ່ຫຼາຍກະພໍດີແລ້ວ ເອົາອອກໄປສາມໃສ່ບ່ອນທີ່ເພິ່ນບໍ່ມີ. ເປັນຫຍັງຈັ່ງງາມ ນີ້ພີ່ນ້ອງ ເຫັນຕົ້ນຕານບໍ່? ຕົ້ນຕານນີ້ເປັນໝ່ອງຢູ່ອາໄສຂອງເຈ້ຍພີ່ນ້ອງ ຫຼືວ່າຄ້າງຄາວນັ້ນແຫຼະ. ຫຼາຍຄັກຫຼາຍແນ່ຢູ່ຕົ້ນນີ້ ເພິ່ນກະຂີ້ລົງມານີ້ແຫຼະນີ້ ຂີ້ເພິ່ນມູນເພິ່ນນີ້ລົງມາກອງຢູ່ນີ້ ຈົນເໝັນສະອິດສະອຽນນະພີ່ນ້ອງ ຄວາມເພິ່ນຫຼາຍນະ ເຈ້ຍຄ້າງຄາວນະ. ນີ້ເປັນຮ້ອຍໆ ເປັນເທົ່າໃດພຸ້ນລະ ຢູ່ໃນນີ້ນະ ຟັງສຽງເພິ່ນນະ ແຕ່ຂີ້ເພິ່ນຢູ່ນີ້ ກະເລີຍເຮັດວ່າໃຫ້ເຂົ້າໃນນີ້ມັນງາມ. ວ່າເວົ້າໄປກະຂີ້ໃສ່ຫົວປ້າບົວນີ້ ປອກໆນີ້ ປ້າບົວຢູ່ໃຕ້ຕົ້ນອັນນີ້ ເພິ່ນຂີ້ໃສ່ຫົວປ້າບົວລະນີ້ ປອກແປກ ປອກແປກ ຄັກເນາະສູ. ເອີ ເອົາເດີ ດຽວປ້າບົວຊິຊ່ອຍລຸງພອນຢ່ອນໆໆ ເອົາເຂົ້າແຖວນີ້ລະ ເອົາຫຍ້າອອກພ້ອມ ເອົາເຂົ້າໄປສາມໝ່ອງອື່ນນຳພີ່ນ້ອງ. ລຸງພອນເພິ່ນກະເອົາຫຼາຍໆເຕີບແລ້ວນະ ໃສ່ຖັງເພິ່ນ. ສາມໄປນຳເນາະ ແຕ່ວ່າມັນກະຍັງອ່ອນຢູ່ຕົ້ນເຂົ້ານີ້ ອ່ອນ ແຕ່ກະຄ່ອຍເຮັດໄປນຳເລື້ອຍໆ ຊັ້ນມັນບໍ່ແລ້ວພີ່ນ້ອງ ມັນຫຼາຍ ມັນຫຼາຍບ່ອນເຂົ້າທີ່ມັນບໍ່ເກີດນະ ຄ່ອຍເຮັດໄປນຳ. ມາ ດຽວປ້າບົວຊິຊ່ອຍລຸງພອນຢ່ອນເອົາເຂົ້າກ່ອນພີ່ນ້ອງ ດຽວຊ່ວຍມັນຊິບໍ່ອັນນັ້ນ ເພາະວ່າມັນແດດຊະເຫຼືອເກີນນີ້ ຕ້ອງຟ້າວເຮັດແຕ່ຕອນເຊົ້າໆນັ້ນນີ້ແຫຼະ. ໄປ ມາ ປ້າບົວຊິຊ່ອຍລຸງພອນຖອນເອົາເຂົ້າໄປສາມ ທ່າມກາງບັນຍາກາດອັນ ເຈ້ຍຂີ້ໃສ່ຫົວປອກແປກປອກແປກ ພີ່ນ້ອງເອີຍ ຄັກເນາະ ຂີ້ໃສ່ຫົວຄົນປອກແປກປອກແປກຢູ່ ເຈ້ຍກະໄດ້ ຫຼາຍຄັກແທ້. ເພິ່ນຢູ່ເຮີ້ຍ ໂອ້ຍ ກິ່ນເພິ່ນພີ່ນ້ອງເອີຍ ກິ່ນເພິ່ນ ກະເດາະກະດໍ້ແທ້ ມັນກິ່ນອີ່ຫຍັງຈະມາກິ່ນແຮງແທ້ເບາະ. ຫຍ້າກະງາມ ເຂົ້າກະງາມ ໃສ່ກັນ. ແຊ່ນ້ຳໄວ້ກ່ອນເດີ. ອັນໃດ? ເອີ ແຖວອັນນັ້ນນະ ແຖວໝ່ອງມັນຫຼາຍໆນະກ່ອນ. ເອົາຫຍ້າອອກນຳພີ່ນ້ອງ ຫຍ້າກະຫຼາຍ. ໂອ້ຍ ໃສ່ຖົງມືກ່ອນ. ໂອ້ຍ ບໍ່ລືມແນວໜຶ່ງກະຕ້ອງລືມແນວໜຶ່ງ ປ້າບົວນີ້ຊິອອກຈາກເຮືອນນີ້ ລືມຖົງມື ເອີ ລືມໝວກ ໃສ່ຖົງມືໄວ້ໆ ວ່າລືມຖົງມື. ເບິ່ງຄວາມປ່ວງຂອງປ້າບົວພີ່ນ້ອງເອີຍ ລືມໝວກ ແດດຮ້ອນແຕ່ເຊົ້າແທ້ໆເດ້. ຊຸມດຳນານີ້ພໍແຮງແຫຼະ ເພື່ອຊິທ່ຽງ ສ່ຳນີ້ກະຍັງຮ້ອນແຫຼະ. ເ ປ້າດໂຕ ອັນທີ່ງາມໆນີ້ມັນຫຍ້າຕົວນີ້ ບໍ່ແມ່ນເຂົ້າຕົວນີ້. ນີ້ ໄດ້ຊ່ຳໜຶ່ງແລ້ວກໍເອົາໄປສາມໄປນຳແລ້ວເຮີ້ຍ ມັນຊິຫ່ຽວເຮີ້ຍ. ເອົາຕອນນີ້ ສາມໄປນຳ ເຂົ້າມັນອ່ອນ ຊັ້ນລະຍຸບລົງເລີຍພີ່ນ້ອງເອີຍ ເຂົ້າຍັງອ່ອນ. ໂອ້ ຫຍ້ານະກໍກະໂພດເນາະ. ເຮັດນາຫວ່ານກໍຕ້ອງທຳໃຈເດ້ພີ່ນ້ອງເອີຍ. ປ່ອຍເພິ່ນງາມໆ ແລ້ວມາຕັດໄປໃຫ້ງົວ. ຖອນອອກແລ້ວ ບໍ່ໄດ້ມີຕົ້ນເຂົ້າ. ໂອ້ຍ ແມງຫຍັງມາກັດ ຂີ້ເຈຍກໍປອກແປກປອກແປກໃສ່ຫົວ. ຟັງເວົ້ານີ້ຂີ້ຕະຫຼອດບໍ່ດຽວນີ້ເຮີ. ມີເວລາພັກເລີຍ ຂີ້ຕະຫຼອດ. ຫຼົ່ນລົງມາຢູ່ປອກແປກປອກແປກປອກແປກຢູ່ເພິ່ນນະ. ຕາຍແລ້ວແນວນີ້ເນາະ. ໄປກິນຫຍັງຈະມາຂີ້ຫຼາຍກະດອກກະເດຍ. ໂອ້ຍ ກິນອີຫຍັງ ຜູ້ຢູ່ທາງເທິງນະ ຂີ້ກະດໍແທ້. ເຫັນວ່າໄດ້ຢູ່ເທິງແລ້ວກະເນາະ ຂີ້ຮາດລົງມາໃສ່ອີ່ຫຼີຫຼໍນີ້. ໂອ້ຍ ຂີ້ກໍບໍ່ຂີ້ທຳມະດາເດ້ ຂີ້ຮາດຫົວເຈົ້າຂອງເອງເດ້ ພີ່ນ້ອງເອີຍ. ນັ້ນ ຕາຍແລ້ວແນວນີ້ ຕາຍແລ້ວແນວນີ້ພີ່ນ້ອງ. ເອົາບ່ອນທີ່ໆເພິ່ນແນວນີ້ແຫຼະພີ່ນ້ອງ ໄປດຳໃສ່ໝ່ອງເພິ່ນບໍ່ອອກນີ້ ນີ້ ເອົາບ່ອນເພິ່ນທີ່ໆຫຼາຍໆນັ້ນນະ. ຊ່ຳເຮົາດຳນາແຫຼະ ແຕ່ມັນຂຶ້ນແຕ່ກີບມາເອົາອີກ ດອນໄປໃຫ້ມັນຫ່າງໆໄປເລີຍ. ຫຼາຍແນວ ທີ່ຫຼາຍມັນກໍບໍ່ຢາກໄດ້ເລື່ອງປານໃດເດ້. ໝ່ອງມັນງາມຊ່ຳອັນນີ້ພີ່ນ້ອງເອີຍ ຊິບໍ່ໄດ້ຮອດເຂົ້າພຸ້ນນະ ນີ້ ນີ້ນະ ມັນນັ້ນງາມໂພດ. ປຸ໋ຍຂີ້ຄ້າງຄາວຂອງແທ້ພີ່ນ້ອງ ອັນນີ້ ປຸ໋ຍຂີ້ຄ້າງຄາວນີ້ເນາະ ສົດໆເລີຍ ຫຼົ່ນລົງມາຢູ່ຕະຫຼອດເວລາ ເປາະແປະ ເປາະແປະ ເປາະແປະຢູ່ນີ້ ມັນລະງາມ ເອົາວ່າຊັ້ນເຂົ້າ. ຫວ່ານຕາມຫຼັງໝູ່ກໍງາມກວ່າໝູ່. ເອົາດິ້ງ ຕົ້ນເຂົ້າແຫ້ງອ່ອນໆ ເພິ່ນແຫ້ງກໍມາເລາະຢຽບບາດນີ້. ອອກໄໝເຮີ້ຍ ອອກມານອກເຮີ້ຍ. ຕົກເອົາດອນນີ້ໝົດກະຢ່ານັ້ນ ໄປດຳ ເຮົາກໍບໍ່ໄດ້ໃສ່ຫຼາຍ ຕົ້ນດຽວ ຕົ້ນດຽວຢາຍໄປ. ກໍພໍທີ່ມັນເໝັນ. ອະໄລ? ນົກຕາຍ. ມັນຕາຍລົງມາເອງ. ເຫັນແຕ່ຕີນ. ກໍເປັນທຳມະຊາດຂອງສັດໂລກແຫຼະເນາະ ມີເກີດມີຕາຍ ບໍ່ມີໃຜເຮັດຫຍັງກໍຕາຍ. ມີຂອງມາເຍາະ ເບິດອາຍຸ. ເອົາອອກຫ່າງໆນີ້ແຫຼະ. ເອົາໂຕເພິ່ນຈີບໄປ ມັນກໍບໍ່ສ່ຽງ ໄປດຳມັນກໍຕິດກັນເລີຍ. ໂຕນ້ອຍຈົ່ງໄວ້ນີ້ ຫຼົກໄປ ມັນກໍໃຫຍ່ຂຶ້ນອີກ. ຂ້ອຍດຳໃນຫັ້ນຍັງຕິດຂຶ້ນໝົດ ຕິດຂຶ້ນໝົດແລ້ວບໍ່? ແລ້ວກໍຈານນີ້ກ່ຽວໝົດແຫຼະ. ປ່ອຍໃຫ້ເພິ່ນແກ່ກວ່ານີ້ກໍຖອນເອົາຍາກອີກເດ້ພີ່ນ້ອງ ເພາະວ່າເປັນເຂົ້າຫວ່ານ. ຈານອີກ ງາມຄືຄັກ ແລ້ວກໍເອົາຈານນີ້ມາດຳ ຈອດແຄ່ນັ້ນແຫຼະ. ດຽວມັນຊິລ້າເດ້ພີ່ນ້ອງເອີຍ ເອົາເຮັດໃຫ້ມັນທັນການເພິ່ນ. ໂອ້ຍ ເປັນແນວໃດອັນນີ້? ເອົ້າ ສອງ ເກັບກໍໄດ້. ຄວາມງາມຂອງຫຍ້າ ຖອນອອກນຳ. ເອົາຫຍ້າອອກໃຫ້ເພິ່ນນຳ. ຖອນຫຍ້າອອກນຳ. ມັນເປັນໝ່ອງໂນ້ນນະ. ໂອ້ຍ. ໂອ້ຍ ນີ້ແນ່ ຂາດ ໝ່ອງເພິ່ນຝັງເລິກ ເພິ່ນ ກໍ ມັນລົງເລິກກໍຂາດ ຂາດກໍຂຶ້ນໃໝ່ອີກ. ໂອ້ຍ ກອງກົ້ນກອງດາກໃສ່ພີ່ໃສ່ນ້ອງເດີພີ່ນ້ອງຈ້າ. ໄປສາມກ່ອນ ປະເຖົ້າປະ ໄປກ່ອນ ໄປສາມໄປນຳໄປ ໄປເອົານີ້ ເອົາໄປແລ້ວ ໄປກອງມັນຢູ່ໃນນ້ຳ. ເລີ່ມພີ່ນ້ອງ ດຳມາໄດ້ບັດນີ້ພີ່ນ້ອງເອີຍ ສາມ ເບິ່ງແດ່ພີ່ນ້ອງ ບໍ່ໃຫ້ສາມຈັ່ງໃດ ບໍ່ມີເຂົ້າເອົາຊະເລີຍ. ບໍ່ມີເຂົ້າແຫຼະ ເປັນແບບນີ້ແທບທຸກໄຮ່ພີ່ນ້ອງເອີຍ ປີນີ້ ປີທີ່ແລ້ວບໍ່ໄດ້ຂະໜາດນີ້ ປີນີ້ເພາະວ່າຝົນເພິ່ນນຳກະເດາະເນາະ. ເປັນຈະໄດ້ທົນມົງນ້ຳ ເປັນສະເພາະແຖວແຈແຖວອັນນີ້ແຫຼະ ແຈໄຮ່ນານີ້ແຫຼະ ແຖວອັນມົງອັນໂນ້ນໆແດ່ ເພິ່ນກະອອກປົກກະຕິຢູ່ພີ່ນ້ອງ ເພິ່ນຊິເສຍຫາຍແຕ່ມົງນີ້ແຫຼະ ນ້ຳຢຽບເພິ່ນແຫຼະ. ເລີ່ມສາມໄປ ເປັນແທບທຸກໄຮ່ເດ້ພີ່ນ້ອງ ນະ ນະ ປ່ອຍບໍ່ໄດ້ໄດ໋ ເສຍດາຍພື້ນທີ່ພີ່ນ້ອງນີ້ ເບິ່ງແດ່ ແຕ່ລະໝ່ອງ ລວມໆກັນກໍໄດ້ຫຼາຍສອບຢູ່ເດ້ເນາະພີ່ນ້ອງ ຖ້າປ່ອຍປະຖິ້ມ ບໍ່ໄດ້ ບໍ່ໄດ້ ຕ້ອງເຮັດໄປນຳລະ ເພາະວ່າຜູ້ເພິ່ນດຳເພິ່ນກໍຍັງດຳຢູ່ ເຮົາກໍປະມານວ່າດຳຫັ້ນລະ ແຕ່ວ່າບໍ່ໄດ້ເຮັດທັງວັນຄືເພິ່ນ. ຮ້ອນແດດແລ້ວກໍຂຶ້ນ ຮ້ອນແລ້ວກໍຂຶ້ນ ມື້ໃໝ່ເອົາໃໝ່ ເອົາຢູ່ນີ້ທຸກມື້ຈົນກວ່າຊິເສັດເນາະພີ່ນ້ອງ. ມາ ປ້າບົວຊິລຸຍຊ່ອຍລຸງພອນ ຊ່ອຍລຸງພອນກ່ອນພີ່ນ້ອງ. ແຕ່ວ່າມັນກໍສາມງ່າຍໆເດ້ພີ່ນ້ອງ ເພາະວ່າມັນຫຼົ່ມໄປ ຄືອັນບໍ່ໄດ້ເຫັນຫົວເຫັນຫາງແທ້ເດ້ ແຕ່ຕົ້ນດຽວເອົາໂລດເນາະ. ກະປູຊິບໍ່ມາເອົາເຮົາໄປກິນບໍ່ເຖົ້າ? ບໍ່ໄດ້ແຫຼະ ນ້ຳໃຊ້ຢູ່ຫັ້ນແຫຼະ. ດິນເພິ່ນກໍຫຼົ່ມດີຢູ່ ບໍ່ໄດ້ແຂງ. ໂອ້ ມີຫຍ້ານຳຕົວນີ້ ເບິ່ງຫັ້ນແຫຼະ ນຶກວ່າຕົ້ນເຂົ້າງາມໆ ຊິໄດ້ມັນຕົ້ນຫຍ້າ. ໂອ້ຍ ເປັນເປື່ອຍຖິ້ມເນາະ ເປື່ອຍມັນຂຶ້ນບໍ່ໄດ້ ເອົາຫວ່ານປຸຍໄວ້ແລ້ວ ແລ້ວມາຖາມເລີຍ ມັນຕິດ ມັນກິນປຸຍນຳເລີຍເນາະ. ພໍດີເລີຍນີ້ ຊ່ຳນີ້ ພໍດີເຮັດ ເບິດຝົນແລ້ວບໍ່ເດ້ ແດດແຕ່ເຊົ້າກະດອກກະເດຍແທ້ນີ້. ກ່ອນດວງນີ້ຄື ມັນຄືຄວາມລາວາ ຫຼື ພາມມາເຫຼືອມ ຍາບຫີນ ຍາບຫີນ ຄືນ ຄືນທີ່ແຮງ. ມີເຂົ້າແລ້ວພີ່ນ້ອງເອີຍ ບາດນີ້ ກິນຍາກ ສ່ຳກັນກັບໝູ່ຄືກັນແຫຼະເນາະພີ່ນ້ອງ ສ່ຳກັນເລີຍເດ້. ຕົ້ນຫຍ້າກໍມີ. ເພິ່ນເປັນເຂົ້າກາງຢູ່ແລ້ວ ງັນເຂົ້າດໍຢູ່ແລ້ວ ອັນນັ້ນຢູ່ດອກ. ກໍໃຫຍ່ກໍໃສ່ກໍໃຫຍ່ລົດໄປຊັງ ຈັ່ງໃຫຍ່ໄວ. ຕັດຫາງ ຕັດຫາງ ເຮີ້ຍ ເບິ່ງ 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 ມັນຂາດຫົວຂາດກາງຢູ່ເນາະພີ່ນ້ອງ ງັດກ່ອນນະ. ເຮີ້ຍ ເພິ່ນກໍບໍ່ໄດ້ຄ່ອຍຢາກຮ່ວມມືປານໃດເດ້. ນະ ໃກ້ຊິແລ້ວແລ້ວພີ່ນ້ອງ ໃກ້ຊິແລ້ວແລ້ວ ເວິ້ງໜຶ່ງ ເອົາຫຍ້າອອກນຳກ່ອນ. ໄປຈັດການພຸ້ນທາງພຸ້ນ. ເຮັດນະ ທາງໃດ? ໃຫ້ລອງນ້ຳໜ້ອຍດຽວ ໂອ້ ເຈົ້າຊິດຳນີ້ບໍ່? ດຳນຳກັນນີ້ລະ ໃຫ້ມັນຮູ້ວ່າມັນພໍໃນນີ້ກ່ອນ ຕົ້ນກ້ານະ. ໂອ້ ໃນຖັງກໍຍັງ ຢ້ານບໍ່ພໍບໍ່? ຫຍ້າງາມຂຶ້ນພ້ອມເຂົ້າໂລດເນາະ. ໂອ້ຍ ມີແຕ່ຕົ້ນຫຍ້າ ຊິປັກຈຸບລົງ. ຊິປູກຫຍ້າຫຼືຊິປູກເຂົ້າລະ? ຫຍ້າທັງເຂົ້າ. ເດ້ ສຳເລັດ ສຳເລັດໄປແລ້ວດອນໜຶ່ງ. ໃສ່ໝ່ອງໃດເດີ ເຫຼືອຕົ້ນດຽວນີ້. ໂອ້ຍ ທັງຫີນທັງຍຸງ ຢູ່ໃກ້ປ່າເລີຍເນາະ. ນັ້ນ ແລ້ວໄປແລ້ວພີ່ນ້ອງ ມື້ລະໄຮ່ ມື້ລະແຈສອງແຈສາມແຈກໍວ່າກັນໄປ ດຽວກໍເສັດ. ລ້າງມືກ່ອນ. ການໃນຫ້ອງນະບໍ່? ຮະ? ໃນຫ້ອງນະບໍ່? ແລ້ວກາມັນເຫຼືອ ເດ້ ສົ້ນເທິງເດ້ເຖົ້າ. ສຳເລັດໃຫ້ສອງເຖົ້າ ມີເຂົ້າແລ້ວ ບ່ອນບໍ່ມີເຂົ້າບໍ່ຍາກເນາະ ພໍ່ບອຍສະຢ່າງ ເກັບໄປ ເກັບໄປນຳເລື້ອຍໆ ພີ່ນ້ອງ. ເນີ້ຍ ແຖວນີ້ພີ່ນ້ອງ ແຖວນີ້ ທີ່ສອງເຖົ້າຊິພາກັນເຮັດແຕ່ລະມື້ນີ້ ເບິ່ງແດ່ ແຕ່ລະໄຮ່ ມາເຖົ້າ ມາເອົາໂຕເທິງນີ້ ເທິງກ່ອນ ອັນນີ້ ເອົາດອນນີ້ນີ້ ຕຽມກ້າໄວ້ແລ້ວນີ້ ເອົາໝ່ອງເພິ່ນເປັນເວິ້ງໃຫຍ່ໆ ກ່ອນເນາະພີ່ນ້ອງ. ກາງກໍຍັງຢູ່ ມັນເຫັນແລ້ວມັນໃຈຫາຍວູບໆ ເດ້ ແບບນີ້ ໄດ້ຫວ່ານ ກາງວ່າງຈິງວິ່ງກະເດາະກະເດາະ. ພໍດີແລ້ວນີ້ ເວິ້ງນີ້ກໍພໍດີກັບຕົ້ນກ້າໂຕນີ້ ເບິດແລ້ວກໍໄປຖອນເອົາໃໝ່ເນາະ ມາໃສ່ບ່ອນໃໝ່ ເອົາໂຕນີ້ໃຫ້ມັນເສັດກ່ອນ. ລຸຍແລ້ວເຖົ້າພອນຂ້ອຍ. ດຳໄປ ຊ່ວງຝົນບໍ່ມີນີ້ແຫຼະ ດຳໃຫ້ມັນຂຶ້ນ ບາງເທື່ອຝົນມາມັນຊິຖ້ວມອີກໄດ໋ເນາະພີ່ນ້ອງ ໃນນີ້ນີ້ ເພາະວ່າມັນເປັນຫຼຸບກວ່າໝູ່. ແຕ່ເຂົ້າປ້າບົວກໍງາມຢູ່ໄດ໋ພີ່ນ້ອງ ບ່ອນເພິ່ນທີ່ເພິ່ນບໍ່ເນົ່າ ເພິ່ນອອກ ງາມພໍດີພໍງາມແທ້ໆເລີຍພີ່ນ້ອງ ບໍ່ຫ່າງບໍ່ຖີ່ນີ້ ທີ່ຫວ່ານລ່າສຸດນະ. ແຕ່ມັນກະເສຍທີ່ ແຕ່ວ່າເພິ່ນຫວ່າງແນວນີ້ແຫຼະພີ່ນ້ອງ ຄ່ອຍໄລ່ຄ່ອຍສາມເອົາ ໝ່ອງເພິ່ນອອກກະຈົບດີຈົບງາມຢູ່ພີ່ນ້ອງ. ໂດຍພີ່ນ້ອງຈ້າ ປ້າບົວກັບລຸງພອນກະຊິເກັບພາບບັນຍາກາດຢູ່ທົ່ງໄຮ່ທົ່ງນາຊ່ວງເຊົ້າໆໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ. ຕິດຕາມປ້າບົວກັບລຸງພອນໃນຄລິບໜ້າເດີຈ້າເດີ. ເປັນວ່າປ້າບົວກະຊິຊ່ອຍລຸງພອນສາມ ເກັບພາບບັນຍາກາດໄວ້ສ່ຳນີ້ແຫຼະພີ່ນ້ອງ ຟ້າວສາມແຕ່ເຊົ້າໃຫ້ມັນແລ້ວແຕ່ເຊົ້າ. ໄປແລ້ວຈ້າພີ່ນ້ອງຈ້າ ບາຍດີ.